ܫܠܡܐ ܠܘܟ. ܠܐܟܐ ܬܦܠܝܣ ܝܠܗ، ܐܪܫܟܝܬܐ ܕܓܘܪܓܝܐ. ܓܘ ܒܝܬܐ ܝܢ ܕܘܟܬܐ ܕܦܘܠܚܢܐ ܕܡܝܩܪܐ ܢܘܩܙܪ ܝܠܗ. ܚܕ ܐܬܘܪܝܐ ܡܗܘܡܢܐ ܘܠܒܝܫܐ ܣܘܕܪܐ ܕܐܬܘܪ̈ܝܐ. ܕܪܚ ܫܠܡܐ ܥܠܘܗ، ܒܘܬ ܕܝܗ ܪܒܐ ܗܡܙܡܢ̈ܐ ܠܐ ܝܘܢ ܒܝܕܥܝܐ، ܐܚܟܝ ܫܡܝܥܐ ܝܘܢ ܒܘܬ ܦܘܠܚܢܗ، ܒܘܬ ܥܒܕܘܬܐ ܐܘܡܬܢܝܬܐ ܕܐܝܬ ܠܗ. ܫܠܡܐ ܠܘܟ ܡܝܩܪܐ ܢܘܩܙܪ. ܫܠܡܐ ܠܘܟ ܡܝܩܪܐ، ܫܠܡܐ ܠܘܟ، ܫܠܡܐ ܠܘܟ ܢܘܬܪ̈ܝܐ، ܒܫܝܢܐ ܦܝܫܠܘܟܘܢ. ܗܘܝܬ ܪܒܐ ܒܣܝܡܐ. ܘܫܘܪܝܐ ܬܢܝܢ ܐܗܐ ܢܘܩܙܪ ܡܢܝ ܝܠܗ؟ ܟܠ ܐܢܫ̈ܐ ܩܕ ܠܐ ܝܢܐ ܫܡܝܥܐ ܒܘܬ ܕܝܘܟ ܘܝܕܥܝ ܠܘܟ ܘܐܦ ܐܚܢܢ ܝܕܥܚ. بعد ܝܥܢܝ ܒܪܢܫܐ ܫܡܐ ܓܢܗ، ܓܢܗ ܥܒܕ ܠܗ، ܫܡܐ ܠܐ ܝܠܗ ܥܒܕܐ ܩܐ ܐܢܫܐ. ܐܚܢܢ ܐܬܘܪ̈ܝܐ ܐܚܢܢ ܐܬܝܚ ܡܢ ܐܘܪܡܝ ܩܕܡ 200 ܫܢ̈ܐ ܒܒܐ ܣܒܐ ܕܝܝ ܐܬܝܢܐ. ܝܡܝ ܓܘܪܓܝܬܐ ܝܠܗ، ܒܒܝ ܐܬܘܪܝܐ ܝܠܗ. ܚܝܚ ܠܐܟܐ ܠܫܢܢ ܚܘܡܝܚ، ܚܘܡܝܚ ܡܠܬܢ. ܚܘܡܝܢܐ ܩܐ ܕܝܢ، ܓܘܪܓܝܬܐ ܚܘܡܝܢܐ ܩܐ ܕܝܢ. ܪܒܐ ܨܦܝܝ ܬܘܝܬܐ ܩܐ ܓܘܪܓܝܐ ܒܥܕܢܐ ܩܕܡ 2000 ܫܢ̈ܐ. ܗܝܡܢܘܬܐ ܕܡܘܪܐ ܝܘܚ ܠܐܟܐ. ܐܬܝܢܐ ܚܪܬܐ ܛܘܪܣܢܐ ܥܘܡܪܢ ܕܕܘܪ ܕܚܡܫܐ. ܟܢܐ ܓܘܪܓܝܐ ܕܪܒܐ ܒܥܝܢܐ ܩܐ ܡܠܬܐ ܕܝܢ ܟܡܪܝܢܝ. ܐܚܟܝ ܐܚܢܘܟܘܢ ܕܐܘ ܡܠܬ ܐܢܝ ܕܠܐܟܐ ܐܬܝ ܠܗ ܒܨܠܝܒܐ ܠܐ ܒܣܝܦܐ ܠܐ ܒܛܒܢܓܐ. ܐܬܝܬܘܢ ܒܨܠܝܒܐ ܡܪܐ ܒܗܝܡܢܘܬܐ ܐܬܝܬܘܢ، ܐܬܝܬܘܢ ܩܘܝܬܝܢܝ̈ܐ. ܐܝܢܐ ܒܚܝܐ ܝܘܚ ܠܐܟܐ. ܐܬܘܪ̈ܝܐ ܕܝܢܐ ܒܐܬܝܐ ܒܚܕܝܐ ܝܘܢ. ܫܘܠܐ ܡܘܬ ܠܗ ܫܘܠܐ، ܠܐܟܐ ܓܘ ܓܘܪܓܝܐ ܐܝܬ ܠܝ ܫܘܠܐ، ܢܘ ܫܘܠܐ ܕܗܘܬܝܠ ܐܝܬ ܠܝ، ܪܣܬܘܪܢܬ ܐܝܬ ܠܝ. ܐܝܡܢ ܕܥܒܝܪܢ ܡܢ ܩܕܡ ܕܐܗܐ ܕܘܟܬܐ ܕܦܘܠܚܢܐ ܕܝܘܟܘܢ ܚܙܐ ܠܝ ܬܪܝ ܩܝܡܝܬ̈ܐ. ܓܢܝ ܬܘܪܣܐ ܝܘܢ، ܟܡ ܡܨܝܬ ܓܘ internet ܚܙܝܬ ܚܠܝܐ. ܓܢܘܟܘܢ. ܓܢܝ ܬܘܪܣܐ ܠܝ ܒܝܕ ܓܢܝ. ܐܝ، ܐܬܐ ܠܝ ܠܐܟܐ ܒܥܝܢ ܡܘܕܝܢܐ ܩܐ ܓܘܪܓܝܐ، ܡܢܝ ܝܘܚ، ܡܘܕܝ ܝܘܚ ܐܚܢܢ. ܐܚܢܢ ܩܐ ܥܒܝܕܐ ܠܐ ܓܪܓ ܡܕܥܚ ܡܘܕܝ ܝܘܚ، ܡܘ ܠܐ ܝܘܚ، ܐܚܢܢ ܣܩܝܕ ܠܢ ܡܢ ܕܐܝ ܫܡܥܬܐ. ܗܪ ܬܢܘܝܐ ܝܘܚ ܩܐ ܥܒܝܕܐ ܠܒܩܪܐ ܝܘܚ ܡܢ ܥܒܝܕܐ. ܐܚܢܢ ܓܪܓ ܩܐ ܐܚܪ̈ܢܐ ܡܕܥܚ ܠܗ ܓܢܢ، ܡܢܝ ܝܘܚ، ܡܘܕܝ ܝܘܚ. ܒܝܕ ܐܚܢܢ ܓܢܘܟܘܢ ܕܥܝܬܘܢ ܡܘܕܝ ܝܢܐ، ܫܡܥܝ ܠܗ. ܐܩܠܘܟ ܗܘܝ ܚܝܠܢܐ، ܐܩܠܘܟ ܗܘܝ ܩܘܝܐ ܩܐ ܥܐܕܐ ܕܬܘܪܐ، ܓܢܘܟ ܗܘܝ ܚܝܠܢܬܐ ܩܐ ܥܐܕܐ ܕܐܪܝܐ ܕܝܠܗ، ܐܪܝܐ. ܗܘܝܬܘܢ ܩܠܘܠܐ ܩܐ ܥܐܕܐ ܕܢܫܪܐ، ܛܝܪܐ. ܢܫܪܐ. ܗܘܝܬܘܢ ܗܘܢܢܐ ܩܐ ܥܐܕܐ ܕܐܢܫܐ. ܡܥܢܝܐ ܝܠܗ. ܐܕܝܐ ܩܕ ܡܢ ܩܕܡ ܕܐܙܠܚ ܠܩܕܡܐ، ܐܢ ܠܐܟܐ ܩܕ ܒܚܙܝܐ ܝܘܚ ܡܘܕܝ ܝܢܐ، ܐܘܦ ܐܢ ܓܢܘܟܘܢ ܣܘܪܙܝܬܘܢ ܝܢ ܐܚܪܢܐ؟ ܗܐ، ܐܚܢܢ ܓܘ ܣܒܘܬܝ ܚܕܟܡܐ ܣܘܠܝ، ܚܕܟܡܐ ܡܢܝܢܐ ܕܚܕ ܬܚܡܘܢܐ، ܐܢܐ ܒܪܝܬܝ ܝܠܗ ܣܘܠܐ. ܐܢ ܬܐ ܟܡܐ 10 ܫܢ̈ܐ ܗܘܐ. ܬܒܠܢ ܬܚܡܢ ܠܢ ܚܕܟܡܐ ܦܢܛܙܝܐ، ܚܕܟܡܐ ܡܢܕܝܢ̈ܐ. ܝܥܢܝ ܓܘܪܝ ܓܘܪܝ ܡܢܕܝܢ̈ܐ ܫܩܝܠܐ ܝܬ ܚܕ ܦܪܝܡܝܪܝ، ܝܘܐܠܝ ܩܐ ܕܐܢܝ ܣܢܕܟܪ̈ܐ، ܐܢܝ ܬܘܪܨ ܠܗ ܚܪܬܐ. ܚܕ ܟܡܐ ܒܩܘܪܐ ܡܢܝ ܡܢܐ ܡܘܕܝ ܝܠܗ، ܡܘ ܥܒܕ ܠܗ ܬܢܝ، ܡܝܪܝ ܚܪܬܐ ܒܝܕܥܝܬ. ܚܘܒ ܐܕܝܐ ܐܢܝ ܚܪܬܐ ܒܝܕܥܝܬ. ܐܕܝܐ ܐܚܢܢ ܩܕ ܒܥܝܚ ܝܕܥܚ. ܐܫܬܝ ܬܠܬܐ ܡܢܕܝܢ̈ܐ ܓܪܓ ܚܙܝܬܢ ܠܐܟܐ. ܕܘܠ ܐܗܐ ܚܘܒܐ ܝܠܗ، ܚܒܘܫܐ ܝܗܒܐ ܝܠܗ. ܐܕܡ ܚܕ ܡܢܕܝ ܝܗܒܐ. ܐܝܡܐ ܚܕ ܫܓܘܝܠܐ ܕܘܢܐ ܬܪܝ ܦܬܘܝ. ܬܪܝ ܦܬܘܝ ܓܫܘܩܢ ܥܒܝܕܐ ܝܠܗ. ܐܝܢܐ ܠܐ. ܚܪܬܐ ܒܣܝܓܐ ܠܢ ܬܡܐ ܫܓܘܝܠܐ ܟܠ ܦܢܛܙܝܐ، ܗܕܟ ܥܒܕ ܠܝ ܨܠܝܒܐ ܚܕ ܡܢܕܝ ܒܝܕܓ ܕܝܢ. ܝܠܗ ܬܡܐ. ܐܚܢܢ ܠܐܟܐ ܓܢܗ ܐܢܫܐ ܓܪܓ ܚܙܝܢܝ، ܐܫܬܝ ܬܠܬܐ ܡܢܕܝܢ̈ܐ ܓܪܓ ܚܙܝܢܝ. ܐܫܬܝ ܬܠܬܐ ܬܚܡܢܝܬ̈ܐ، ܝܥܢܝ ܡܐܟܐ ܫܪܘܝܐ ܝܠܗ ܐܝܠܢܐ، ܫܪܘܝܐ ܒܪܣܐ ܝܠܗ ܡܢܗ، ܗܠ ܒܥܝܠܗ ܠܕܝܢ، ܗܠ ܕܗܘ ܐܘܠܘܠ. ܗܠ ܕܗܘ ܐܘܠܘܠ ܐܝܬܢ ܬܪܝ ܦܪ̈ܚܝܬܐ، ܬܪܝ ܝܘܢ̈ܐ. ܐܚܪܢܐ، ܐܝܐ ܕܐ symbol ܕ، ܨܦܝܝ ܡܐܟ ܝܘܢ̈ܐ ܦܪ̈ܚܝܬܐ ܓܘ ܗܘܐ. ܚܕ ܓܪܓ ܐܢܫܐ ܓܪܓ ܗܘܐ ܨܦܝܝ. ܐܠ ܕܘܢܝܐ ܓܫܘܩܐ ܚܕ ܓܘܪܐ ܐܚܪܬܐ، ܠܐ ܓܫܘܩܐ ܚܕ ܟܠܗ. ܚܕ music ܕܐ ܟܬܒ ܠܝ، ܠܐ ܬܚܡܢ ܠܢ ܐܬܚܢ، ܠܐ ܓܘܫܩ ܠܢ ܐܠ ܕܘܢܝܐ ܚܕ ܓܘܪܐ ܐܚܪܬܐ، ܠܐ ܡܘܙܝܕ ܠܢ ܩܐ ܕܐܗܐ ܕܘܢܝܐ، ܐܢ ܐܬܝܐ ܝܘܚ ܕܐܗܐ ܕܘܢܝܐ ܠܐ ܒܪܝ ܝܘܚ. ܓܪܓ ܚܕ ܡܢܕܝ ܫܘܩܚ ܐܢܫܐ ܒܪܕܝܐ. ܠܐ ܐܢܬܝ ܐܢܐ ܪܓܕܢܝ ܕܐܚܟܝ ܐܟܠܝܢܐ، ܐܙܝܢܐ. ܙܝܢܐ ܡܝܢܐ ܐܠܐ ܫܢܐ. ܐܬܝܢ ܚܕ ܡܢܕܝ ܡܙܝܕܝܢܐ ܓܘ ܕܐܗܐ ܕܘܢܝܐ. ܡܝܩܪܐ ܢܘܩܙܪ، ܐܚܬܘܢ ܦܩܘܕ ܠܘܟܘܢ ܩܕ music ܒܟܬܒܐ ܝܬܘܢ. ܫܥܪ̈ܐ ܒܟܬܒܐ ܝܬܘܢ. ܡܘ ܫܘܠܢ̈ܐ ܥܒܕܬ ܒܘܬ ܕܐܢܝ ܬܢܝ؟ ܐܝܢܐ ܒܪܬܝ ܒܙܡܪܐ ܝܠܗ ܐܝܢ ܫܒܥܐ ܫܢ̈ܐ ܝܘܬ ܟܬܝܒ ܠܗ music classic، ܟܬܝܒ ܠܗ ܦܛܪܝܪܟܐ ܓܘܪܓܝ ܙܡܝܪܗ. ܐܝܢ ܙܡܝܪܗ، ܙܡܝܪܬܐ ܓܢܗ ܟܬܝܒܐ ܠܗ، ܫܝܪܬܐ ܓܢܗ ܟܬܝܒܐ ܠܗ، ܒܙܐ ܕܢܝܢܘܐ 88 ܡܘܥܒܪܐ ܓܘ ܓܘܪܓܝܐ، ܕܘܪܐ ܬܠܬܐ. ܚܪܬܐ ܐܦ ܚܕܟܡܐ ܬܘܪܝܣ ܕܝܕܐ ܪܫ ܠܗ، ܚܢܢ ܚܢܝܢ. ܟܬܝܒ ܠܝ ܬܪܝ ܟܬ، ܬܪܝ music ܟܬܝܒ ܠܝ. ܡܘܕܝ ܐܚܟܝ music ܚܕ ܡܢ ܣܒܘܝܬܐ ܝܠܗ ܫܡܗ. ܫܥܪܐ ܒܝܕܥܝܐ ܝܬܘܢ؟ ܠܐ، ܗܡܙܡܢ ܠܐ. ܗܡܙܡܢ ܠܐ، music ܓܢܗ ܗܡܙܘܡܐ ܝܠܗ. ܐܢ ܒܫܡܥܝܬܘܢ ܠܗ music، ܓܢܘܟܘܢ ܦܪܡܝܬܘܢ ܠܗ music ܗܡܙܘܡܐ ܝܠܗ ܡܢܘܟܘܢ. ܒܝܕܥܚ ܠܒܐ ܟܬܝܒܐ ܝܠܗ. ܝܥܢܝ ܐܗܐ ܣܝܒܘܬܐ ܚܕ ܦܪܨܘܦܐ ܟܬܝܒܐ ܝܠܗ ܗܡܙܡܢܗ، ܝܢ ܐܚܟܝ ܬܘܚܡܢܝܬܘܢ ܒܘܬ ܣܝܒܘܬܐ ܝܠܗ music؟ Music ܓܢܗ ܗܡܙܘܡܐ ܝܠܗ ܡܢܘܟܘܢ. ܐܢ music ܫܡܥܝܬܘܢ ܠܗ، ܟܠ ܣܘܪܝܬܘܟܘܢ ܬܬܝܢܝ ܚܡܝܢܘܟܘܢ، ܟܠ ܚܝܘܟܘܢ ܚܡܝܢܘܟܘܢ ܬܬܝܢܝ. ܐܝܢܐ ܠܐ ܝܠܗ ܙܡܪܬܐ، ܠܐ ܝܠܗ ܙܡܝܪܐ. ܠܐ، ܐܢ ܗܡܙܡܢ ܠܐ ܡܨܢ ܙܡܪܚ ܗܘܐ ܠܗ، ܡܢ ܚܕ ܚܘܪܝ ܐܘ ܡܪܕܝ ܣܒܐ ܐܢܫܐ ܒܥܝ ܚܘܡܝܕܐ ܙܡܪܚ ܗܘܐ ܠܗ. ܐܝ ܪܒܐ ܣܒܝܬܘܢ. ܡܢܝܚ ܠܗ ܐܢܫܐ، ܦܝܫ ܠܗ ܗܪ ܗܕܟܐ ܕܐܟܝ ܝܗܘܐ. ܐܝܢܐ ܐܢ ܚܕ ܝܘܡܐ ܗܘܐ ܠܗ، ܒܕ ܣܝܒܘܬܝ، ܡܢ ܣܘܪܘܬܝ ܗܠ ܣܝܒܘܬܝ، ܗܘܐ ܠܗܘܢ ܗܡܙܡܢ̈ܐ. ܟܐ ܗܘܝܐ ܚܕ ܦܪܨܘܦܐ ܒܪܬܘܟ ܝܢ ܚܕ ܐܢܫܐ ܣܡܐ؟ ܝܥܢܝ، ܐܢܐ ܗܡܙܡܢ ܡܘܓܪܢ ܐܚܢܢ، ܒܣܝܒܐ ܝܘܚ، ܡܘܓܢܕ ܒܣܝܒܐ ܝܘܚ ܪܒܐ ܨܦܝܝ ܝܠܗ ܣܝܒܘܬܐ، ܐܢܐ ܒܥܝܢ ܟܠ ܓܝܠܐ، ܟܠ ܒܢܬ̈ܐ ܘܪܙܐ ܕܒܣܝܒܘܬܐ ܐܙܠܝ ܡܢ ܕܘܢܝܐ، ܠܐ ܒܡܪܥܐ، ܒܚܕ ܡܢܕܝ ܐܚܪܢܐ. ܘܫ ܣܝܒܝ ܗܕܟ ܐܙܠܝ، ܐܝ ܣܝܒܘܬܐ ܕܚܙܐ ܠܗ، ܐܝ ܕܐ ܨܦܝܝ ܝܠܗ، ܠܒܘܟܘܢ ܠܐ ܩܛܢܝ ܒܣܝܒܐ ܝܘܚ، ܡܘܕܝ. ܠܐ، ܠܐ، ܐܚܪܢܐ ܟܠ ܟܪܚ، ܟܠ ܥܕܢܐ ܐܝܬ ܠܗ ܫܘܦܪܐ ܕܓܢܗ، ܓܝܠܘܬܐ، 40 ܫܢ̈ܐ، 50، 60، 70، ܗܝ. ܡܝܩܪܐ ܢܘܩܙܐ ܐܚܬܘܢ ܦܩܘܕ ܠܘܟܘܢ ܩܕ ܒܪܬܘܟܘܢ ܟܐ ܙܡܪܐ. ܝܥܢܝ ܒܙܡܪܐ ܝܠܗ ܩܐ ܓܢܗ ܝܢ ܟܐ ܙܡܪܐ ܩܐ ܒܪܬܝ ܒܙܡܪܐ ܝܠܗ ܡܢ 4 ܫܢ̈ܐ ܝܘܬ ܫܘܪܐ ܠܗ ܒܙܡܪܐ، 7 ܫܢ̈ܐ ܝܘܬ music ܟܬܝܒ ܠܗ، classic ܒܙܡܪܐ ܝܠܗ. ܒܙܡܪܐ ܝܠܗ ܪܒܐ ܨܦܝܝ، ܪܒܐ ܕܘܟܢ̈ܐ ܙܡܝܪܬܐ ܝܠܗ ܓܘ ܪܘܣܝܐ، ܓܘ ܒܠܫܘܝ ܬܡܐ ܕܙܡܪܐ. ܓܘ ܦܪܢܣܐ ܕܙܡܪܐ، ܓܘ ܐܡܪܝܟܐ ܕܙܡܪܐ، ܓܘ ܐܝܛܠܝܐ، ܪܒܐ ܕܘܟܢ̈ܐ ܙܡܪܐ. ܒܝܕܥܝܐ ܝܘܢ. ܐܝ. ܩܐ business ܠܐ ܝܘܚ ܒܙܡܪܐ، ܒܙܡܪܐ ܩܐ ܓܢܢ. ܩܐ ܚܘܒܐ ܕܓܢܢ. ܩܐ ܚܘܒܐ ܕܓܢܢ، ܠܐ ܝܘܢ ܬܚܡܘܢܐ. ܗܡܘܢܐ ܝܘܢ ܐܕܝܘܡ ܐܚܬܘܢ ܓܘ ܕܘܟܬܐ ܕܦܘܠܚܢܘܟܘܢ ܝܬܘܢ، ܗܕܟܐ ܡܪܓܙܝܬܘܢ ܐܚܢܢ ܥܡ ܗܡܙܡܚ، ܚܕܟܡܐ ܗܡܙܡܢ̈ܐ، ܚܕܟܡܐ ܙܡܪ̈ܝܬܐ ܙܡܪܐ ܒܬ ܚܕܚ. ܐܢܐ ܙܡܪܢ؟ ܠܐ، ܒܪܬܘܟܘܢ. ܒܪܬܝ ܙܡܪܐ، ܒܪܬܝ ܟܡܐ ܐܝܬ ܠܗ، ܢܘ، ܠܐ ܝܠܗ ܓܘ internet ܟܠ ܡܢܕܝ ܐܝܬܢ. ܐܝ ܓܘ internet، ܐܝܢܐ ܦܪܨܘܦܐ ܚܙܚ ܠܗ ܚܕ ܡܢܕܝ ܦܪܚܫܬܐ ܝܠܗ، ܗܠ ܕܐܙܚ ܓܘ internet ܛܒܚ ܒܬܪ ܪܒܐ ܡܢܕܝܢ̈ܐ. ܐܢܐ ܒܘܫ ܙܘܕܐ ܡܚܘܒܐ ܝܘܢ ܣܘܕܝ ܒܐܬܝܐ ܝܠܗ ܡܢ ܕܐܢ ܦܪܨܘܦܐ ܗܡܙܡܬ، ܦܪܨܘܦܐ ܚܙܬ. ܠܐ ܐܙܠܬ ܓܘ internet ܓܡܥܬ ܚܕܟܡܐ ܡܢܕܝܢ̈ܐ ܡܝܬ، ܡܬܬܘܢ. ܐܢܝ ܓܘ ܡܬܐ ܝܢܐ ܕܝܐ، ܠܐܟܐ ܠܐ ܝܠܗ. ܚܕ 3 ܟܝܠܘܡܬܪ ܐܝܬܠܢ ܡܬܐ، ܡܬܐ ܕܐܬܘܪ̈ܝܐ، ܐܡܪܝ 200 ܫܢ̈ܐ ܦܠܝܛܐ ܝܢܐ، 200 ܬܘܝܐ ܝܢܐ ܠܐܟܐ ܓܘ ܓܘܪܓܝܐ. ܟܠܗ ܥܒܝܕܐ ܠܗ ܒܚܝܐ ܝܘܚ 15، 17 ܐܠܦ̈ܐ، ܐܕܝܐ ܒܬ ܗܘܝ ܦܝܫܐ ܚܕ 12 ܐܠܦ̈ܐ ܕܚܕ ܝܠܗ. 12 ܐܠܦ̈ܐ. ܡܬܐ ܡܘ ܝܠܗ ܫܡܗ؟ ܫܡܐ ܕܡܬܐ ܟܢܕܐ ܝܠܗ. ܟܢܕܐ، ܚܝܫܚ ܟܢܕܐ. ܠܐ ܬܦܩ ܠܢ ܒܝܗ ܝܘܡܐ. ܠܐ ܚܕܝܐ. ܝܥܢܝ ܡܪܙܐ ܐܝܬ ܗܘܐ ܠܢ، ܡܪܙܐ. ܪܒܐ ܨܦܝܝ ܥܕܢܐ ܡܘܪܢ، ܠܒܠܢ ܐܢܝ ܙܡܪ̈ܐ. ܕܐܟܝ ܚܕ ܕܘܟܢܐ ܐܚܪܢܐ ܕܚܕ ܡܪܙܐ ܒܕܒܩ. ܐܕܝܐ ܗܘܝ ܡܪܙܐ ܕܡܪܬܘܚܐ. ܚܕܟܡܐ ܦܚܠܬܐ ܒܛܠܒܐ ܝܘܢ ܕܗܕܟ ܬܡܙ ܠܐ ܡܙܡܙܡܝܢܐ ܠܫܢܐ ܕܐܬܘܪܝܐ ܕܐܟܝ ܠܙܡ ܝܢ 200 ܫܢ̈ܐ ܥܒܝܪܢܐ. 200 ܫܢ̈ܐ ܥܒܝܪܢܐ. ܐܝܢܐ ܚܕ ܡܢܕܝܢ̈ܐ ܠܐ ܝܬܘܢ ܗܡܙܘܡܐ ܩܕ ܐܚܢܢ ܠܐ ܦܪܡܚ ܠܗ، ممكن ܪܒܐ ܗܡܙܡܢ̈ܐ ܐܚܢܢ ܗܡܙܘܡܐ ܝܘܚ ܐܚܬܘܢ ܠܐ ܝܕܥܝܬܘܢ ܠܗ. ܢܝܫܐ ܕܝܢ ܙܐ ܐܗܐ ܝܠܗ ܬܦܩܚ ܒܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܒܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ، ܣܒ̈ܐ ܣܘܝܬ̈ܐ، ܩܪܝܐ ܠܐ ܩܪܝܐ، ܝܕܥܢ̈ܐ ܠܐ ܝܕܥܢ̈ܐ. ܠܐܟܐ ܒܬܦܩܐ ܝܘܚ ܒܘܫ ܙܘܕܐ ܓܘ ܕܐܢܝ ܐܬܪ̈ܘܬܐ ܕܓܘܪܓܝܐ، ܐܪܡܢܝܐ، ܬܦܩ ܠܢ ܒܪܒܐ ܦܪ̈ܨܘܦܐ ܩܕ ܡܢ ܒܬܪ ܒܬܪ 200 ܫܢ̈ܐ ܠܫܢܝܗܝ ܚܘܡܝܢܐ. ܟܠ ܓܗܐ ܡܢܕܝ ܐܡܪܘܢ، ܐܗܐ ܚܕ ܫܘܗܪܐ ܝܠܗ، ܚܕ ܐܝܩܪܐ ܝܠܗ، ܩܕ ܕܐܢܝ ܐܢܫ̈ܐ ܕܠܐܟܐ ܝܢܐ. ܪܒܐ ܦܪ̈ܨܘܦܐ ܬܦܩ ܠܢ ܒܝܗ، ܩܕ ܠܫܢܐ ܚܕܟܐ ܦܪܡܘܝܐ ܝܢܐ، ܠܐ ܝܢܐ ܡܨܝܐ ܗܡܙܡܝ، ܐܝܢܐ ܐܢ ܪܚܫܐ ܕܐܘܡܬܢܝܘܬܐ، ܗܘ ܕܡܐ ܕܒܪܕܟܐ ܝܠܗ ܓܘ ܘܪ̈ܝܕܐ، ܡܦܚܘܝܐ ܝܢܐ ܩܐ ܐܢܫ̈ܐ. ܒܚܕܟܡܐ ܦܪ̈ܨܘܦܐ ܬܦܝܩܐ ܝܘܚ ܬܘܪܓܡܐ ܝܢܐ ܗܡܙܡܢ̈ܐ، ܐܝܢܐ ܐܗܐ ܚܕܘܬܐ ܓܘܪܬܐ ܝܠܗ ܩܕ ܡܢ ܒܬܪ 100 ܫܢ̈ܐ، ܐܢܫ̈ܐ ܠܐ ܝܢܐ ܡܘܢܫܝܐ ܓܢܝܗܝ، ܒܝܕܥܝܐ ܝܢܐ ܒܒܐ ܣܒܐ ܡܢܝ ܝܢܐ. ܫܘܠ ܕܝܗ ܡܘ ܒܥܝܢ ܬܢܘܟ ܢܕܝ، ܡܢ ܚܕܟܡܐ ܦܘܠܝܛܝܩܐ ܓܘܪܓܝܐ ܬܦܝܩ ܠܝ، ܬܦܝܩ ܠܝ ܦܛܪܝܪܟܐ ܓܘܪܓܝܐ، ܐܕܝܐ ܓܘ ܚܕ ܫܒܬܐ ܒܫܪܝܢܝ ܗܡܙܡܬܐ ܒܣ ܕܐܝܢ، ܐܢܝ ܡܠܬܐ ܕܝܢ ܕܝܢܐ ܓܘ ܣܘܪܝܐ، ܐܕܝܐ ܕܝܢܐ ܦܠܝܛܐ ܓܘ ܬܘܪܟܝܐ ܬܡܐ ܪܘܒܐ ܓܘܙܢܐ. ܐܢܐ ܗܕܟܐ ܗܡܙܡܢ ܬܢܝܐ ܠܝ ܐܡܝܪܝ ܗܝܪܚ ܠܗ ܚܕ ܓܘܪܝܐ ܒܠܟܐ ܐܢ ܚܕ ܗܝܪܬܐ ܕܝܬܘܢ. ܟܪܣܛܝܢ̈ܐ ܕܝܢ، ܡܠܬܐ ܕܝܢ ܦܠܛܚ ܠܗ ܠܐܟܐ ܓܘ ܓܘܪܓܝܐ ܚܕ ܥܕܢܐ ܗܝܪܚ ܠܗ ܝܢ ܚܡܚ ܠܗ. ܚܛܝܬ ܡܠܬܐ ܒܝܬܢܝܐ ܕܐܬܚ ܝܘܡܐ ܕܝܢܐ. ܟܠ ܟܣܐ ܩܪܒܝܐ ܝܘܚ، ܗܝܪܐ ܒܣ ܡܘܕܐ، ܐܩܒܠ ܕܝܢ ܝܠܗ. ܡܝܩܪܐ ܢܘܩܙܐ، ܓܘ ܕܐܗܐ ܝܘܡܐ ܕܐܕܝܘܡ ܩܕ ܐܝܬ internet، ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܓܘ ܚܕ ܝܘܡܐ ܒܬܦܩܐ ܝܢܐ ܒܚܕܕܐ ܗܡܙܘܡܐ ܝܢܐ. ܓܘ ܕܐܗܐ ܥܕܢܐ، ܐܚܢܢ ܣܘܪ̈ܝܐ، ܐܬܘܪ̈ܝܐ، ܐܫܘܪ̈ܝܐ ܩܕ ܡܘܬܒܐ ܝܢܐ ܪܒܐ ܫܡܢ̈ܐ، ܕܐܟܝ ܟܐ ܡܨܚ ܝܣܘܪܐ ܒܪܚ ܒܝܠ ܚܕܕܐ، ܬܦܩܚ ܒܚܕܕܐ، ܡܘܕܝ ܡܢܕܝܢ̈ܐ ܓܪܓ ܥܒܕܚ ܩܕ ܝܕܥܚ ܚܕܕܐ ܒܘܬ ܡܪܕܘܬܐ، ܒܘܬ ܪܙܐ ܪܝܙܐ ܕܚܕ ܕܗܘ ܐܚܪܢܐ. ܗܝܟ ܚܕ ܡܥܢܝܐ ܩܐ ܕܝܝ ܠܝܬܢ، ܣܘܪܝܐ ܝܠܗ، ܐܬܘܪܝܐ ܝܠܗ، ܣܘܪܝܐ ܝܠܗ، ܟܠܕܢܝܐ ܝܠܗ، ܡܪܕܟܝܐ ܝܠܗ. ܣܘܪ̈ܝܐ ܫܡܢ̈ܐ ܩܡ ܡܬܝ ܠܢ. ܐܢܐ ܩܐ ܕܝܝ ܟܠ ܚܕ ܝܠܗ، ܠܐ ܝܢܐ ܐܕܝܐ ܡܢ ܣܘܝܕ ܒܐܬܝܐ ܝܢܐ، ܥܠܡܐ ܕܣܘܪ̈ܝܐ ܒܐܬܝܐ ܝܢܐ. ܩܐ ܕܝܝ ܟܠ ܐܬܘܪ̈ܝܐ. ܡܢ ܥܝܪܩ ܒܐܬܝܐ ܝܢܐ ܐܕܝܐ ܓܝܠ ܕܐܢܝ ܕܒܥܝܢ ܐܬܝ ܝܢܐ. ܡܢ ܐܝܪܢ ܬܝܒܐ. ܩܐ ܕܝܝ ܩܕ ܟܠ ܚܕ. ܐܢܐ ܗܝܟ ܐܢܫܐ، ܒܪܝܟ ܐܢܫܐ ܠܐ ܝܘܢ. ܗܠ ܐܢܐ ܐܬܘܪܝܐ ܝܘܢ، ܚܪܬܐ ܡܫܝܚܢܝܐ. ܐܚܢܢ ܚܕ website ܦܬܝܚܐ ܝܘܚ ܒܫܡܐ ܕܗܓܝܢܐ ܐܬܘܪܝܐ، ܢܝܫܢ ܐܗܐ ܝܠܗ ܩܕ ܬܦܩܚ ܒܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܓܘ ܡܕܝܢܬ̈ܐ، ܓܘ ܡܬܘܬ̈ܐ. ܓܢܗ ܒܪܝܐ ܝܠܗ ܚܕ ܝܣܘܪܐ، ܚܕ ܚܘܒܐ ܒܝܠ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ. ܐܢܝ ܪܙܐ ܪܝܙܐ ܕܐܝܬܢ ܓܘ ܓܘܪܓܝܐ، ܓܘ ܐܪܡܢܝܐ، ܓܘ ܪܘܣܝܐ، ܐܢ ܗܘܐ ܠܗ ܓܘ ܐܘܟܪܝܢܐ، ܠܐ ܡܨܚ ܬܦܩܚ ܒܝܗ، ܐܙܠܚ ܠܐܘܪܡܝ ܝܢ ܕܘܟܢ̈ܐ ܐܚܪ̈ܢܐ، ܡܕܥܚ ܠܗܘܢ ܩܕ ܐܢܝ ܐܢܫ̈ܐ ܕܪܚܩܐ ܝܢܐ ܡܢܗ، ܓܘ ܐܬܪ̈ܘܬܐ ܡܥܪܒܝ̈ܐ ܝܢܐ. ܝܕܥܚ ܚܕ ܒܘܬ ܕܗܘ ܐܚܪܢܐ، ܐܢܐ ܪܒܐ ܨܦܝܝ ܝܠܗ، ܐܢܐ ܡܐܝܟܐ ܝܕܥܢ ܗܘܐ ܩܕ ܠܐܟܐ ܓܘ ܓܘܪܓܝܐ، ܓܘ ܐܪܫܟܝܬܐ ܕܓܘܪܓܝܐ، ܓܘ ܡܕܝܢܬܐ ܕܬܦܠܝܣ ܐܝܬ ܚܕ ܡܝܩܪܐ ܒܫܡܐ ܕܢܘܩܙܪ، ܩܪܒܢܚ ܠܚܕܕܐ، ܬܦܩܚ ܒܚܕܕܐ، ܝܕܥܚ ܚܕܕܐ، ܩܕ ܒܘܫ ܙܘܕܐ ܒܫܩܠܚ ܚܝܠܐ ܕܡܢ ܒܕܪܕܚ. ܐܚܢܢ ܐܝܐ ܩܡ 20 ܫܢ̈ܐ ܕܐܝܐ ܬܚܡܢܢ ܗܘܐ ܝܢ ܡܓܪܐ ܓܡܥܚܢ ܠܚܕܕܐ، ܡܓܪܐ ܥܒܕܚܢ. ܫܘܪܐ ܠܢ business club ܥܒܕ ܠܢ، ܝܢ ܟܠܢ ܥܒܕܚ ܗܘܐ ܚܕ business ܩܠܢܬܐ ܝܢ ܛܝܒܝܬܐ. ܠܐ ܡܨܚ ܦܠܚܚ ܗܘܐ ܡܘܕܝ ܗܘܐ. ܐܢ ܕܚܕܟܡܐ ܡܠܬܢ ܪܘܒܐ ܟܬܘܢ ܝܠܗ. ܐܚܢܢ ܩܝܕܐ ܕܚܕܕܐ ܠܐ ܝܘܚ، ܐܚܢܢ ܐܝܢܐ ܒܚܘܠܢ ܠܚܕܕܐ، ܐܚܢܢ ܫܘܡܬܐ ܒܚܠܬܐ ܐܝܬܠܢ. ܠܐ ܝܢܐ ܐܝܢܐ ܒܛܥܢܐ. ܐܝܐ ܪܘܒܐ ܦܝܙ ܝܠܗ. ܒܚܕܝܐ ܝܘܚ ܚܕ ܡܢܕܝ ܕܝܠܗ ܦܝܙ، ܚܕ ܡܢܕܝ ܕܝܠܗ ܒܢܦܠܐ. ܠܐ ܓܪܓ ܝܥܢܝ ܗܕܟܐ. ܐܝܢܐ ܝܢ ܕܠܐ ܬܠܩܚܢ، ܩܐ ܕܝܝ ܟܠ ܐܬܘܪ̈ܝܐ ܚܙܡܢܢ̈ܐ ܝܢܐ. ܓܪܓ ܚܙܚ ܚܕܕܐ، ܓܪܓ ܐܙܠܚ ܐܬܚܢ ܚܕܕܐ. ܠܐܟܐ ܓܘ ܓܘܪܓܝܐ ܒܟܝܕܐ ܝܘܢ ܩܕ ܟܠܘܟܘܢ ܬܝܡܘܢ، ܚܕܘܪܘܟ ܪܘܒܐ ܨܦܝܝ ܝܠܗ ܠܐܟܐ، ܡܠܬܐ ܨܦܝܝ ܝܠܗ، ܐܘܡܬܐ ܨܦܝܝ ܝܠܗ، ܗܘܐ ܨܦܝܝ ܝܠܗ. ܓܢܝ ܡܢ ܡܘܣܟܘ ܩܕ ܒܥܝܢ ܕܝܪܢ ܠܒܐ، ܫܪܢ ܫܘܠܢ ܠܐܟܐ ܥܒܕܐ. ܚܕ ܡܢܕܝ ܓܚܟܐ ܒܥܝܢ ܬܢܢܘܟܘܢ. ܐܢܐ ܡܢ ܐܘܪܡܝ ܐܬܝܐ ܝܗܘܐ ܚܒܪ̈ܘܬܝ ܐܬܪܐ ܕܝܢ، ܐܚܢܢ ܐܝܬ ܓܘ ܡܬܐ ܝܘܚ ܐܕܝܐ ܬܡܐ، ܟܣܝܪܢ ܟܠܢ ܗܡܙܘܡܐ ܝܘܚ. ܐܢܝ ܒܢܝ̈ ܡܬܝܢ ܟܬ ܡܘܡܪܐ ܩܐ ܕܝܝ. ܠܫܢܐ ܕܝܢ ܐܡܪܐ، ܐܢܝ ܐܝܪܢܝ̈ܐ ܐܬܘܪ̈ܝܐ ܐܡܪܐ، ܡܘܕ ܨܦܝܝ ܗܡܙܘܡܐ ܝܢܐ. ܨܦܝܝ ܗܡܙܘܡܐ ܝܢܐ. ܐܡܪܝ ܝܐ، ܐܚܢܢ ܗܡܙܘܡܐ ܝܘܚ ܠܫܢܐ ܕܝܢ ܨܦܝܝ، ܠܐ ܐܢܝ. ܐܢܝ ܡܢ ܐܬܪܢ ܐܬܝ ܦܠܘܛܐ. ܐܝ ܚܕܘܬܐ ܓܘܪܬܐ ܝܠܗ ܩܕ ܐܕܝܐ ܡܢ ܒܬܪ ܥܒܪܬܐ ܕ200 ܫܢ̈ܐ ܬܢܚ، ܒܒܐ ܣܒܐ ܕܝܢ ܗܘܡܙܡ ܠܗ ܐܗܐ ܠܫܢܐ، ܐܚܬܘܢ ܐܬܝܬܘܢ ܓܘ ܕܐܢܝ ܐܬܪ̈ܘܬܐ، ܡܢܕܪܫ ܕܘܟ ܬܦܩ ܠܢ ܒܚܕܕܐ ܐܗܐ ܠܫܢܐ ܗܡܙܘܡܐ ܝܘܚ. ممكن ܚܕܟܡܐ ܪܡܐ ܟܘܦܐ ܐܝܬ ܠܗ، ܐܝܢܐ ܗܡܙܘܡܐ ܝܘܚ، ܦܪܡܘܝܐ ܝܘܚ ܚܕܕܐ. ܐܚܢܢ ܚܕ ܪܒܐ ܨܦܝܝ ܗܡܙܘܡܐ ܝܘܚ. ܐܢܐ ܙܐ ܗܡܙܘܡܐ ܝܘܢ. ܐܢܐ ܡܢ ܣܘܪܝܬܝ ܗܡܙܘܡܐ ܝܘܢ. ܓܘ ܐܘܪܡܝ ܡܕܒܩܚ ܠܗ ܝܢ ܓܘ ܒܝܬ ܢܗܪܝܢ، ܥܝܪܩ. ܝܢ ܓܘ ܣܘܪܝܐ، ܐܢܫ̈ܐ ܒܝܢܝܗܝ ܟܐ ܙܘܝܕܐ ܠܗ، ܐܢܝ ܠܫܢܐ ܡܙܝܘܢܐ، ܗܘܝܐ ܝܠܗ ܡܕܪ̈ܫܝܬܐ، ܗܘܝܐ ܝܠܗ ܪ̈ܒܝܐ، ܪ̈ܒܝܬܐ، ܐܝܢܐ ܠܐܟܐ ܠܐ ܝܢܐ ܗܘܝܐ. ܐܗܐ ܒܨܘܪܘܬܐ ܠܐ ܝܠܗ ܡܢ ܝܠ̈ܐ ܙܥܘܪ̈ܐ ܕܝܘܟܘܢ، ܡܢ ܝܠ̈ܐ ܙܥܘܪ̈ܐ ܕܐܚܪ̈ܢܐ. ܠܐ ܝܢܐ ܡܘܠܦܘܟܘܢ. ܐܚܢܢ ܙܐ ܬܡܐ ܐܝܬ ܗܘܐ ܓܘ ܐܘܪܡܝ، ܐܝܬ ܗܘܐ ܡܕܪ̈ܫܝܬܐ، ܓܘ ܟܠ ܡܬܘ̈ܬܐ ܡܩܪܘܝ ܗܘܐ ܠܫܢܐ ܕܓܢܢ. ܐܕܝܐ ܡܬܘ̈ܬܐ ܕܐܘܪܡܝ ܟܠ ܣܦܝܩܐ ܝܢܐ، ܐܝܬܠܢ ܬܪܝ ܬܠܬܐ ܡܬܘ̈ܬܐ ܦܝܫܐ ܝܢܐ ܡܟ ܐܕܐ، ܣܛܠܘܒܐ، ܐܪܕܝܫܝܐ، ܗܕܟܐ ܡܬܘ̈ܬܐ. ܗܘܝܬ ܪܒܐ ܒܣܝܡܐ ܩܐ ܥܕܢܘܟ ܕܒܝܚܐ ܠܘܟ، ܩܬܢ ܩܘܒܠ ܠܘܟ ܒܫܝܢܐ، ܐܝܡܢ ܕܐܬܐ ܠܢ ܠܐܟܐ، ܪܒܐ ܒܣܝܡܐ ܟܐܝ ܩܡ ܝܗܒܬ، ܣܡܘܩܐ ܡܪܕܡܐ ܕܝܘܢܐ. ܚܡܪܐ ܣܡܘܩܐ ܕܐܬܠܝ. ܚܡܪܐ ܣܡܘܩܐ، ܙܐ ܐܠܗܐ ܡܙܝܕ ܠܗ، ܐܠܗܐ ܕܪܐ ܒܘܪ̈ܟܬܐ ܓܘ ܫܘܠܘܟ، ܦܘܠܚܢܘܟ، ܓܘ ܚܝܘܬܘܟ، ܗܡܫܐ ܗܘܝܬ ܚܕܝܐ ܦܨܝܚܐ. ܒܣܝܡܐ ܒܕܐܢ ܡܢܬܐ ܒܚ ܡܢܘܟܘܢ. ܡܘܕܝ ܗܡܙܡܬܐ ܐܝܬܠܘܟܘܢ ܩܐ ܟܠ ܣܘܪ̈ܝܐ ܕܕܘܢܝܐ، ܐܬܘܪ̈ܝܐ ܩܕ ܒܚܙܝܘܟܘܢ ܝܢܐ، ܕܒܫܡܥܝܘܟܘܢ ܝܢܐ ܓܘ ܕܐܗܐ website ܗܓܝܢܐ ܐܬܘܪܝܐ، ܩܕ ܢܝܫܘ ܝܠܗ ܡܬܦܩܬܐ ܕܣܘܪ̈ܝܐ ܐܬܘܪ̈ܝܐ ܚܕ ܒܕܗܘ ܐܚܪܢܐ. ܪܫܘܟܘܢ ܥܠܘܠ، ܐܚܢܢ ܩܐ ܟܠ ܕܘܢܝܐ ܝܘܚ ܟܬܒܬܐ، ܩܪܝܬܐ، astrology، ܟܠ ܡܢܕܝ، ܐܚܢܢ ܐܝܬܠܢ ܗܕܟ history، ܗܝܟ ܚܕ ܡܠܬ ܠܐ ܡܣܢܝ ܚܕ history ܗܘܝ ܠܗ ܝܢ ܗܘ ܒܩܪܐ ܒܝ ܝܬܘ. ܟܡܐ ܕܚܘ ܩܪܝܬ ܚܘ ܝܢ ܐܚܢܢ ܐܬܘܪ̈ܝܐ ܝܘܚ، ܣܘܪ̈ܝܐ ܝܘܚ، ܟܡܐ ܒܥܝܬܘܢ ܩܪܝܡܘܢ ܩܐ ܕܝܢ، ܐܚܢܢ ܚܕ ܡܠܬ ܝܘܚ. ܟܠܘܟܘܢ ܗܘܝܬܘܢ ܣܒܒ ܒܣܝܡܐ، ܠܐ ܡܢܫܝܬܘܢ ܡܢܬܐ. ܗܘܝܬ ܪܒܐ ܒܣܝܡܐ. ܒܣܝܡܐ ܪܒܐ. ܒܣܝܡܐ ܩܐ ܕܝܘܟ. ܒܫܝܢܐ. ܗܘܝܬܘܢ ܒܫܝܢܐ، ܒܫܝܢܐ ܩܐ ܟܠܘܟܘܢ.